དེ་ནས་དུར་དར་ཤན་ནི་སྒྲིག་རིམ་གཟིགས་མཁན་ལྷན་རྒྱས་ལ་ཇུ་ལེ། དེ་ནས་དེ་རིང་ཡང་ང་ཏང་དེ་ནས་མཁས་པའི་གཏམ་དཔེ་ཧ་ལེ་སྒྲིག་རིམ་ཕུལ་ཆ་སི་དེ་ནས་ཞག་པོ་ཡིན་ནོག། དེ་ནས་མི་མང་ཚང་མ་ལ་དེ་ང་ནང་སྐུ་ཞབས་ཚེ་བརྟན་དབང་ཕྱུག་གཉིས་ཀའི་ཕྱོགས་ནས་དེ་ནས་ཉེ་ཞང་ལྷན་རྒྱས་ལ་ཇུ་ལེ། དེ་ནས་ཚེ་བརྟན་དབང་ཕྱུག་ལེ་ད་ང་ཏང་ག་རེ་མཁས་པའི་ཡང་དེ་རིང་ཉེ་རང་ཅི་རེ་ཁྱོང་ང་མཛད་དེ་དོང་ལེ། ཚེ་རིང་བསོད་ནམས་ལེ། དེ་ནས་ངའང་དེ་རིང་ངའང་མཁས་པའི་ཁ་ཅིག་རྩ་ལས་རུག་སེ་ཁྱོངས་ཏེ་ཡོད་པ་ཡ། ཀ་ས། ཚེ་རིང་བསོད་ནམས་ལེ་ཡ། ཀ་ས། ཀ་ས། ད་དེ་ནས་ངས་འགོ་འཛུགས་བཅོས་བཏང་འོང་ལེ། ཀ་ས་འགོ་འཛུགས་མཛད་ན་ལེ་ཀ་ས། ཡ་རྒྱལ་ལེ། ཀ་ས། དེ་ནས་འགོ་འཛུགས་བཅོས་ན། དམ་ཅན་ཀུན་གྱི་དཔོན་པོ། དཔོན་པོ། ལག་ཤེས་ཀུན་གྱི་གཡོག་པོ་ཟེར་འདུག་པ་ཡ་ལེ། ཀ་ས་ཀ་ས་ཀ་ས། དམ་ཅན་ཀུན་གྱི་དཔོན་པོ་ལག་ཤེས་ཀུན་གྱི་གཡོག་པོ་ཟེར་ན་ད་མི་སྤེ་ར་ཅན། འོ་ན་འོ་ན་ཀ་ས་ཀ་ས། མ་ཁ་ལྕེ་འགྲུལ་མཁན། ཀ་ས། དེ་ཚང་མ་ཕྱག་ལས་ཙམ་ཞིག་མཛད་དེ་ཡོད་ནའང་མེད་ནའང་འོ་ན། སུ་ཚང་མའི་དཔོན་པོ་གྱུར་འདུག། དཔོན་པོ་གྱུར་འདུག་ཟེར་ཏེ་ཡ་ལེ། སྤེ་ར་ཤེས་འདུག་ཟེར་པ། སྤེ་ར་ཤེས་འདུག་ཟེར་པ་ཁོ་དཔོན་པོ་དཔོན་པོ་སྐོར་ཚུགས། ཀ་ས་ཀ་ས་ཀ་ས། དེ་ནས་ད་ལག་ཤེས་མཁན་མ་ནས་ལག་ལ་མཁས་པ་ལག་ཤེས་མཁན་དེ་ཟུག་ཡོད་ད་ན་མཉམ་པོ། དེ་ནས་འདུག་མ་བཅུག་ག་སུ་ཚང་མས་ཁྱེར་ཏེ་འདུག་པ་ཡ། ཁྱེར་ཏེ་མ་འདུག་མ་བཅུག་ག་ཨ་ང་ཡོང་ང་ཞ་ལ་ང་ཞའི་ཀ་ཅོ་སང་ང་ཞ་ལ་རོགས་ཤིག་ཅོ་སང་ཟེར་ཏེ་ཁྱེར་པ་སང་དེ་དེ་ཟ་ན་ཟེར་འདུག། ཁ་ཤེས་ཀུན་གྱི་དཔོན་པོ། ཁ་ཤེས་ཀུན་གྱི་དཔོན་པོ། ལག་ཤེས་ཀུན་གྱི་གཡོག་པོ། སུ་ཚང་མས་ཀ་འགྲུལ་དགོས་པ་སང་དེ་ཙོགས་ཤིག་ག་བིང་འདུག་ཀ་ས། ཀ་ས། དེ་ནས་ཡང་ཨི་ཀ་ན་ཅིག་ཅིག་འདུག་པ་ཡ་ལེ། འོ་ལེ། ཀ་ས། དེ་ནས་ང་ཏང་ཧ་ལེ་ཚང་མ་ཐུགས་རྒྱུས་ཡིན་ནོག། དེ་ནས་ཆ་ཁན་ནི་མི་ཡ་མེ་སྤུངས་མ་བཅུག། འདུག་ཁན་ནི་མི་ཡ་སྒལ་སྐལ་མ་བཅུག་ཟེར་འདུག་པ་ལེ། ཀ་ས། འོ་ན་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 འོ་ན། དེ་ནས་ང་ཏང་ཚང་མ་ཐུགས་རྒྱུས་ཡིན་ནོག། ཆ་ཁན་ནི་མི་ཡ་མེ་སྤུངས་མ་བཅུག་ཟེར་ན་ཧ་ལེ། ཁོ་ཆ་ཆ་ནོག་པ། མེ་ཤི་ན་ཤི། མེ་ལུས་ན་ལུས། ཁོ་ཨ་ཅང་བདེ་མོ་བཅོས་ཚ་ན་ཡོང་ཅེས་མ་ནོག། འདྲེས་པའི་ལས་མེད་པ་སང་ན་ད་ཆ་ཁན་ནི་མི་ཡ་མེ་སྤུངས་མ་བཅུག། འོ་ན་འོ་ན་འོ་ན། འདུག་ཁན་ནི་མི་ཡ་སྒལ་སྐལ་མ་བཅུག། འདུག་ཁན་ནི་མི་སྒལ་སྐལ་ན་ཆ་ཁན་ནི་མི་ལ་ནགས་སྟན་ཆ་ལ་ཁོ་ནགས་མཐོང་ཤེས་ཆ་ནོག་པ། ཅི་ཡ་ཟེར་ན་ང་ཏང་སྒལ་བོ་སྐལ་ས་ན་བདེ་མོ་བཅོས་སེ་མ་སྐལ་ན་དེ་ཕི་ཡ་རང་རང་ངི་ལས་པོ་རང་རང་ངི་ཅོས་ཟེར་ཁན་ཙོགས་ཤིག་ཡིན་ཆ་འདུག་པ་ཧ་ལེ། ཀ་ས། ཀ་ས། ཚེ་རིང་བསོད་ནམས་ལེ། ཀ་ས། སྒལ་ཟེར་ན་པོ་ང་ཡིད་དུ་ཡོངས་པ་ཡ། ཀ་ས་ཀ་ས། ཡ། ཀ་ས། ཅི་ཟེར་འདུག་པིན་ཟེར་ན་ཁྱི་སྒལ། ཡ་ལེ། ཉ་པ་ཤོལ། ཉ་པ་ཤོལ། ཀ་ས། ཨོ། ཁྱི་སྒལ་ཨོ། ད་ལྟོ་ཅི་ཟེར་ཏེན་ཆ་འདུག་ཡ། ཁྱི་སྒལ་ཉ་པ་ཤོལ་ཟེར་ན། མི་མི་ཡན་ཁན་ཅིག་ག་ལས་ཅིན་ཏེ་སྐལ་ན། སྐལ་ན། ལས་ཡ་མ་ན་ཀག་སྤེ་སྐལ་ན། ཀ་ས་ཀ་ས། དེ་ནི་ཁོ་ང་ཏང་རྒྱུས་ཟེར་ནོ་ཁོ་ཉན་ཅེས་མེད་ཀྱག། ཉན་ཅེས་མེད་ནོ། དེ་ནི་ང་ཏང་ཁོ་ལས་ཤིག་སྐོས་ཏེ་ན་ཁྱེད་རང་ཨི་ལས་པོ་ཅོས་སེ་ཐོ་ར་ཚག་པའི་ལས་པོ་སྒྲུབ་བཅུག་ཅེས་ནོག་ཟེར་ན་ཨ་ངོས་པོ་ན་རྒྱུས་ཡོད་ཁན་ཅིག་ན་ཁོ་ལས་ཅོ་ཉན་ན་མེད་ལ་མ་མེད་ཟེར་ཁན་ཙོགས་ཤིག་ཡོད་ན་ད་བོར་ཅིག་གང་ལ། ཁྱི་སྒལ་ཉ་པ་ཤོལ། ཁྱི་སྒལ་སྐལ་ཟེར་འདུག་པ་ན། ཁྱི་སྒལ་སྐལ་ཏེ་ཐག་ཅེས་མ་ནོག་པ། ཀ་ས་ཀ་ས། ཁུར་ཅེས་མ་ནོག་པ། ཀ་ས། དེ་ན་སོགས་ལ་ཉ་པའང་ཉ་ཟུ་མིན་འདུག་པ་སང་ན་ར། ཀ་ན་ཁོ་ཤོལ་སྐལ་ལེ་ཞིང་སྐོང་ཉན་ནི། སོང་སོང་སོང་། པེ་ལས་པོ་ཡང་ཅིག་སོང་པ། ལས་པོ་ཡང་ཅིག་སོང་པ། པེ་ལས་མིན་པ། འོ་ན་རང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 ་ལས་པོ་ལ་རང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 ་ཁག་པོ་སྐལ་ན་མང་རིག་སྒྲུབ་ཅེས་པོ་ཆ་ཀྱག། མིན་ན་ཁྱི་སྒལ་ཉ་པ་ཤོལ་གྱུར་ར་ཀྱག་ཡ། ཀ་ས་ཀ་ས། འོ་ལེ་འོ་ལེ་ཀ་ས། ཀ་ས། དེ་ནས་ཡང་ཨིན་ནི་ཅིག་ཅིག་འདུག་ཧ་ལེ། མི་ངན་ཚོགས་སེ་བ་སླེབས་པ་ཤིང་ངན་ཏ་ཀུ་ནང་ཐུག་ལོ། ཨོ་ཧོ། ཀ་ས། ད་ར་འོ་ན་འོ་ན་ལེ། ང་ཏང་མི་གི་རྒྱུ་མེད་ཀོ་ལེ་དེ་ངོ་ཤེས་ཡ་ཅིག་ང་ཁོ་མི་ཆོ་ང་ཆེན་ཟེར་ན་ཨ་ན་ཨ་ན་གྱོང་སྟེགས་ནང་ཐུག་གི་ཙོག་ཧ་ལེ། ཐུག་པ་སང་ཁོ་ཨ་ཁྱེར་ནང་ག་ཟུག་ཅིག་ཁོ་ཅོན་ས་མེད། དེ་ཙམ་ཞིག་ཁྱེར་ནང་ཨ་ངོས་པ་ནང་དེ་ན་ནང་འདྲ་འདྲེ་དགོས་པ་སང་དེ་ནས་ནག་ཤན་འགྲིག་ཆེ་ཙོག་པ་ཧ་ལེ། ནག་ཤན་ཆ་ཀྱག་ཤན་ཆ་ཀྱག་ཆ་ཀྱག། མི་ངན་ཚོགས་སེ་ཡ་སླེབས་པ་ཤིང་ངན་ཏ་ཀུ་ནང་ཐུག་ཟེར་རེ་ལེ། འོ་ན་འོ་ན་འོ་ན། ད་ཡང་མི་ཟེར་ན་ཡང་དུ་ཡོང་རག་ཡ། ཀ་ས། མི་ཡོང་ན་པོ་མི་ཀུན་མ་ནི་མ་སྐྱོན་ཅན་ནང་མི་འདྲ་སྣ་ཚོགས་ཡོད་དེ་ནོག་པ། ཀ་ས་ཀ་ས། དེ་ནས་མི་ཁ་ཅིག་ཅི་ཡོང་ཚུགས་ཟེར་ན་ཡ་ལེ། ཀ་ས། མི་ཁ་ཅིག་ཡོང་ཏིག་འདུག། ར་ཁྲོ་ཀ་ལུག་ཁྲོ་བ། ཨོ། སྐྱོད་སྐྱོད། ཀ་ཀ་སླེབས་ནང་དོ་ཡིན་ནོག་པ། འདི་ཀ་སླེབས་ནང་དོ་ཡིན་ནོག་པ། ཨོ་ཀ་ངོས་པ་སླེབས་ན་ཡ། ངེ་རི་སྤེ་ར་ཁྲིག་ཡིན་ནོག་ཡིན་ནོག་ཡིན་ནོག་ལེ་ཡིན་ནོག་མ་ན་ཉེ་རང་མ་ཁྲིག་མོལ་ཏེ་ནོག་ཟེར་ཙོགས་ལ་ཟེར་འདུག་པ་ཡ། ཨ་ངོས་པ་སླེབས་ན་ཨ་ངོས་པ་ཨོ་ཉེ་རང་ཞལ་ལྟ་མ་ན་ལྡེ་མོ་མོལ་ཏེ་ནོག་ཏན་ཏན་ཡིན་ནོག་ལེ་ཟེར་ཙོགས། ཀ་ས། ཡང་ཡིན་ན་ཅིག་ཅིག་རག་པ་ཧ་ལེ། ཨོ་ལེ། མི་གཅེས་པོ་གྲལ་ལ་རྟ་གཅེས་པོ་འདྲེས་ལ་ལོ། ཡ། མི་གཅེས་པ་མི་ཉེ་མོ་མི་ང་ཏང་ཧ་ལེ་མཛའ་བོ་དེ་ཟུག་ཡོང་ན་གྲལ་ལ་བོར་རེ་ཙོགས་ཡ་ད་སྐྱོད་དང་བཞུགས་སང་ཟེར་རེ་མ་ན་རིན་ཅན་ཅོ་ཆ་མེད་ན་ལེ། དེ་མེད་ནི་ཁ་འདོན་བཏང་ས་ཟེར་ཆ་མེད་ན་ཏང་ལེ། འོ་ན། ཁ་འདོན་ཅིག་བཏང་ས་སྐྱོད་ན་སལ་ཆ་དོ་ན་སྐྱོད་དང་ཟེར་ན་ཕུད་བཏང་ཙོགས་པ། ཡིན་ན་ཡང་མི་གཅེས་པའི་མི་རང་མཛའ་བོ་ཉེ་མེད་ཡོང་ན་དེ་ནས་མི་གཅེས་པོ་གྲལ་ལ་དེ་ནས་གྲལ་ཁྱོངས་སེ་གྲལ་ལ་བོར་རེ་དེ་ནས་ཁོ་ཨ་ཅིན་ནང་སོལ་ཇ་ཕུལ་ལེ་འདོན་ཐང་ཕུལ་ལེ་དེ་ཟུག་ཅོ་ཙོགས་ལེ། དེ་ན་ཙོགས་ལ་རྟ་གཅེས་པོ་འདྲེས་ལ་ལོ། རྟ་གཅེས་པ་ཡོད་ན་དེ་ནས་འདྲེས་ལ་བཏགས་ཙོགས། ཨོ་ལེ་འོ་ན་འོ་ན་ཀ་ས། འོ་ན་འོ་ན་འོ་ན། དེ་མེན་ནེ་རྟ་ཡང་ཅེས་པ་རིག་མེན་ན་དེ་ཡང་ཕི་ལོག་བོར་རེ་ཙོག་པ་སྡིག་པ་རིག་རྟ་ཅེས་ཁྱིམ་པའི་གང་མ་ཏང་། འོ་ན་འོ་ན་འོ་ན། ད་འོ་དེ་རྟ་ཅེས་པ་ཡོད་ན་རྟ་རང་རྒྱལ་ལ་ཚོར་རེ་ན་དེ་སི་ཀ་ཏགས་པ་ཀོར་ཙང་ཉུང་བ་རེད། ཀ་ས། དེ་ནས་ཡང་མི་ཅེས་པ་ཅན་ཅིག་ཡིན་ན། དེ་ནས་གྲལ་ལ་ཁྱོངས་སེ་གྲལ་ལ་ཁྱོངས་པ་ཁ་ཅི་ཚང་མ་ཟ་ཅི་འཐུང་ཅི་ཚང་མ་ཐོབ་ཆེན་ནོག་པ་འོ་ན། དེ་ན་ཙོགས་ཡང་ཅིག་ཅིག་གི་ཏུང་རག་པ་ཡ་ལེ་དེ་ཅོ་ཟེར་འདུག་པིན། ཆང་ནེར་བོ་མགྲོན་པོ་ཤེས་པ་ཟེར་ཏེ། ཆང་ནེར་བོ་མགྲོན་པོ་ཤེས་པ། འོ་ད་ཤེས་པ་ཟེར་ཅེས་པ་ཟེར་འདུག་པ་ཡ། རང་ཉེ་མོ་རིང་མོ་ཀུན་ལ་ཆང་ནེར་བོ་བཏང་སེ་རྒྱལ་ལ་ཕན་ནེད་ཀྱག་པ། འོ་དོ་ཟེར་འདུག་རྒྱལ་ལེ། ད་དེ་ནས་ཡང་ཡོང་བ་ཀྱག་པ། ཆང་དེ་ནས་དེ་འོ་ཨི་ཟུག་གི་ཧྲི་སེ་བི་སེ་བོར་ཏེ་ཡོང་བ་ན་མཉམ་པོ་དེ་ནས་ཆང་ནེར་བོ་མགྲོན་པོ་ཤེས་པ་ཁ་ཟེར་བཏང་འདུག་པ་ཡ། འོ་ལེ་འོ་ལེ། དེ་ནས་ཡང་ཅིག་ཅིག་ཡ་ལེ། ད་ཡང་ཅི་ཟེར་འདུག་པིན་ཟེར་ན། ཁྱི་ཡ་ཧྲོ་ཡོང་ན་ཁྱི་ཐུག་ལྷག་ལོ། སོང་། ཨོ། ཏན་ཏན། ཁྱི་ཡ་ཧྲོ་ཡོང་ན་ཁྱི་ཐུག་ལྷག། མི་མ་ནེ་པད་ཅི་ག་ཡོད་ན་མ་ནེ་ཧྲོ་ཅོ་མཁན་ཅིག་ཧྲོ་རྡུང་ཅན་ཅིག་ཕོ་སོ་ཅོ་མཁན་ཅིག་ཧྲོ་ཅོ་སེ་འདུག་ག་ན་འདུག་ཅིག་ཁོ་མི་ངན་པ་ཐེ་སིན་ཅིག་འདུག་ཡ། ཧ་ལེ་ཁོ་ངན་པ་ཐེ་སིན་ཅིག་ཟེར་ཏེ་ཅིག་འདུག། ཁྱི་ཡ་ཧྲོ་ཡོང་ན་ཁྱི་ཐུག་ལྷག་ཟེར་ཆེན་པ། བོ་རང་འདུག་ཅང་འདུག་ཅང་ཕངས་སེ་བོ་རང་། སོང་སོང་། ཁོ་རང་ཕངས་སེ་བོར། སོང་སོང་སོང་། ཨོ་ཙོགས་ཟེར་ཏེ་ཅིག། ཁ་མི་ངན་ཡོད་ན། ཁ་མི་ངན་ཡོད་ན། ཨོ་ཙོགས་ཟེར་ཏེ་ཅིག་ཟེར་ཡ་ལེ། ཨོ་ལེ། ཀ་ས། ཡང་ཅིག་ཅིག་འདུག་ཧ་ལེ། རྟ་ཤ་ཟོ་སེ་ཁམ་ཆུ་ལོག་ན་ལོག་ལོ་ལེ། ཀ་ས། ད་ལ་ཞིག་ཅོ་ཆ་ནོག་ང་ལེ། དེ་རིང་ལ་ཞིག་ཅོ་ཆ་ན། དེ་ལས་པོ་ང་ཏང་ཅོ་ཙ་ན་ཧ་ལེ། དེ་ནས་དེ་ལས་པོ་ང་ག་ཟུག་ཡང་ཅོ་སེ་ཡོང་མ་ན། དེ་ལས་པོ་ཅོ་སེ་ང་ཅི་ཆ་ནང་ཆ་མ་ན་ལྟེབ་ཟེར་རེད། ཟེར་མཁན་པོ་ཙོགས་པོ་ཡིན་ཆ་འདུག་པ། ཡ། ཀ་ས། རྟ་ཤ་ཟོ་སེ་ཁམ་ཆུ་ལོག་ན་ཨི་ལས་པོ་སྒྲུབ་སྟེ་ང་མ་ན་ཅི་ཉེས་ཆད་སྐལ་ནང་སྐལ་ཨི་ལས་པོ་ཅོ་སེ་མེ་ནེ་ང་མི་འདུག། རྟ་ཤ་ཟོ་སེ་ཁམ་ཆུ་ལོག་ན། རང་ཅོ་ན་ན་ངེ་ཅོ་ཅན། ཅོ་ཅན་ཨོ། ཅོ་ཅན་ཨ་ཅི་ཁ་ཡོང་ན་ཡོང་ལས་པོ་ཅོ་ཅན། ཨོ་ལེ་ཀ་ས། ཨོ་ལེ་ཙིང་སོང་ཡ། ད་ཡང་ཅིག་ཅིག་འདུག་ཧ་ལེ། ཟས་ཁམ་ཅིག་ག་སང་སྤྲོ་ལྷུབ་ཅིག་རྒྱལ་ལོ་ལེ། ཀ་ས། ཡ་ཡ། ད་དེ་སྔོན་དག་ས་ང་ཏང་དགུན་ལ་མ་ན་ཏན་ཏན་ང་ཏི་ལ་དྭགས་སོགས་སི་ཅིག་ག་སྔོན་ནི་ན་མ་ན་ལ་དྭགས་སི་ཅིག་ག་ནང་ནམ་ཟ་ནང་དུས་ནམ་ཟ་ནང་སྟུན་ཏེ་མ་བདེ་མོ་རག་ལེ། རག་རག་རག། ཟས་ཁམ་ཅིག་ག་སང་སྤྲོ་ལྷུབ་ཅིག་རྒྱལ། ཁ་ཅིག་ནང་ང་ཡ་སྐྱོ་དང་སྐྱོ་དང་ནང་ང་སྐྱོ་དེ་སོལ་ཇ་དོ་ནང་དགུན་སྔོན་ལ་དོ་མེན་པ་མ་ན་མེ་སྒྲོན་ཕུལ་ལེད་ང་ཅག་སྐ་ཟེར་བཏང་མིན་ནོ། ཨོ་དོ་ཁག་ཅན་པ་སང་ཨོ་ཟས་ཁམ་ཅིག་ག་སང་ཁོ་མ་ན་འཁྱག་སེ་ཡོད་ན། དེ་ནས་དྲོན་མོ་ཁོ་མ་ང་རྒྱལ་ལེ་ཙོགས་པ་ཧ་ལེ། ཟན་ཅིག་ཁམ་བུ་ཅིག་ག་སང་དྲོན་མོ་སྔན་ལ་ཅོ་ཟེར་ཡིན་ཅོ་ཟེར་པ་ད་ཅི་ན་འོ་ན་མེ་འོ་ན་འོ་ན་མེ་ང་ཚོ་ཞིག་དྲོན་པོ་སྐྱོད་ན་འོ་ན་འོ་ན་དེ་ནས་སྔན་ལ་ནང་མེ་ཕུལ་དགོས་ཤ་ནོག། སྔན་ལ་ནང་མེ་ཕུལ་དགོས་ཤ་ནོག། དང་དེ་ནས་ཐུག་ལ་ལེ། འོ་དང་དེ་འོ་མ་སྐྱོད་ལ། དེ་ནས་ནང་མེ་ལོ་ལོ་དྲོས་པ་དེ་སི་ན་དོན་ཏང་སོ་ཇ་ཅི་ཕུལ་ན་ཀ་ས། ཟན་ཁམ་ཅིག་ག་སང་སྤྲོ་ལྷུབ་ཅིག་རྒྱལ་ཟེར་ཏེ། དེ་མོ་མིན་ན་མ་བདེ་མོ་རག་མ་བདེ་མོ་རག་ཡ་ལེ། ཀ་ས། ད་ཡང་ད་ང་ཨི་ཏུ་ཅོ་ནུས་པིན་པ་དག་སི་ཨི་ཟུག་གི་མི་ད་རེས་ང་ཏང་ཟེར་མེད་པིན་ན་ལེ། ར་ཁྲོ་ཁ་ལུག་ཁྲོ་བ་ཟེར་མེད་པ། དེ་ན་ནང་ཙོགས་ལ་ཡང་སུ་ཅི་ཡོང་ཙུག་ཡ་ལེ། མི་ཁ་ཅིག་ཏོང་ཡོང་འདུག་པ་ང་ཏང་ཨེ་ཟུག་གི་ཤད་ལོ། སུ་སུ་རོང་ན་སུ་སུ་ཀད་ཀད་ན། སོང་བ་ལེ། སུ་སུ་རོང་ན་སུ་སུ་ཀད་ཀད་ན། ད་ཟེར་པ་སང་མི་གུན་ནི་མ་ནེ་སྤེ་ར་བོ་དོན་དག་ཅན་མ་ཏང་ང་མ་ནེ་རང་རང་སོ་སོའི་སྤེ་ར་ཏང་མཁན་ཙོགས་ཤེས་ཟེར་ཏེན་ཅེས་འདུག་པ་ཡ། ཡིན་ནང་ད་ཡང་ཅིག་ཅིག་འདུག་ཧ་ལེ། ཨོ་ལེ། མི་ཅི་ཟེར་ལ་མ་ཉན་ཅི་བ་ལ་ལྟོས་ལོ་པ་ལེ། ཀ་ས། ཅི་ཟེར་མཁན་པོ་ལ་མ་ཉན་ཅི་བ་མཁན་པོ་ལ་ལྟོས་ལོ། མི་མེན་མཁན་ནང་ལྷབ་ཤི་དེ་ཙོགས་པ་ལེ། ཨོ་ཡིན་ནོ། ཁྱེད་རང་རྡོ་མ་ཆོ་ཨ་ཆོ་ཟེར་ལྷབ། ཡིན་ནང་ཅི་ཟེར་མཁན་པོ་ལ་མ་ཉན་ཅི་བ་རུག་རྡོ་ལྟོས་ཁོ་མགོ་ལོག་ཅིག་པ་ཆ་མེད་ནོ་ང་ཏང་སུ་ཅི་ཆོ་ན་ང་ལེ། མགོ་ལོག་ཅིག་ཆོ་ཆ་མེད་ནོ། ཨོ་ཡིན་ནོ་ཡིན་ནོ། སྐྱོད་པ་སང་རང་སོང་པ་སང་མགོ་ལོག་ཁོ་རང་ཅི་ག་སོང་པ་སང་དེ་ལ་མགོ་ལོག་མི་ཆོ་ཆ་སི་ང་ཏང་རྒྱུས་ཡོད་པ་སང་དེ་འོ་ནང་མི་ཅི་ཟེར་ལ་མ་ཉན་ཅི་བ་ལ་ལྟོས་ལོ་པ། ཅི་ཟེར་མཁན་པོ་ལ་དེ་ཙམ་མ་ཉན། ཡིན་ནང་ཅི་བ་རུག་པོ་དེ་བོ་ལ་ལྟོས་ཟེར་ནོ། ཅི་བ་ལ་ལྟོས་ཟེར་མཁན་པོ་འདུག་པ་ཀ་ས། རག་རག། རྐུན་མ་གཅིག་ག་ཉེས་པ་100། ཉེས་པ་100། ད་དེ་བོ་ཅི་ཡིན་ཏིག་འདུག་ག་ལེ། རྐུན་མ་གཅིག་ག་ཉེས་པ་100་ཟེར་ན། ལས་པོ་མ་འགྲིག་པ་བོ་ཡང་གཅིག་གིས་བཅོས་པ། དེ་ནི་ཁོས་བཅོས་པིན་མ་བཅོས་པིན་ན་ཧེ། ཁོས་མ་བཅོས་པིན་ན་ཧེ། ཁོས་མ་བཅོས་པིན་ན་ཧེ། རྣམ་རྟོག་ཆ་ཆ་རྣམ་རྟོག་པོ་ལ། ན་ཟུག་གི་སྐུས་ཏེ་ཡིན་ནང་ཡ་སྐུས་ཁྱེར་ཏོག་ཟེར་ན་ཉམ་པོ། ཏན་ཏན་ཆ་ཆ་མ་ན་ཟེར་མ་དགོས་པ་རྣམ་རྟོག་རག། ཁོ་མ་ཁྱེར་ས་ཁོས་མ་ཁྱེར་ས་ཟེར་ཏེ། དེ་ནས་རྐུན་མ་གཅིག་ག་ཉེས་པ་100་ཟེར་ཏེ་ཙོགས་བིང་ཐེན་ཆེ་ཟུག་ག་ལེ། ཆུང་ཆུང་ང་རྒྱ་བོ་ནང་ཅི་བྱེད། དགེ་རྒན་ལ་རྒྱ་རི་ནང་ཅི་བྱེད་ལོ་པ་ལེ། ཀ་ས། འོ་ན་འོ་ན་ཀ་ས། ད་དེ་བོའི་དོན་དག་པོ་དེ་བོ་ཡིན་ཆ་འདུག་པ་ལེ། ཆུང་ཆུང་ང་རྒྱ་བོ་ནང་ཅི་བྱེད། དགེ་རྒན་ལ་རྒྱ་རི་ནང་ཅི་བྱེད་ཟེར་ན། ག་ཅ་ལག་པོ་ག་མི་ལ་དགོས་སེ་དེ་ན་བོ་ལ་གཏོང་ཟེར་ར་ཙོགས་པོ་ཡིན་ཆ་འདུག་པ་ལེ། ཀ་ས། ཡིན་ནོག་ཡིན་ནོག། ཆུང་ཆུང་ང་རྒྱ་བོ་ནང་ཅི་བྱེད་ཟེར་ན་ཆུང་ཆུང་ང་པེ་ནེ་ནང་ཅི་བྱེད། དགེ་རྒན་པོ་ལ་གཏོང་ཟེར་ནོག། ཡིན་ནང་དགེ་རྒན་རྒད་པོ་སྐྱོད་པ་སང་ཆོད་མ་ཆོད་པ་སང་དགེ་རྒན་ལ་རྒྱ་རི་ནང་ཅི་བྱེད་ཨི། ཆུང་ཆུང་ང་ཆུང་ཆུང་པོ་ལ་གཏོང་ཁོ་རོགས་ཟ་ནོག་ཟེར་ཙོགས་སོང་པ་སང་། ག་མི་ལ་ག་ཅ་ལག་པོ་དགོས་སེ་དེ་དེ་ན་ལ་གཏོང་ཟེར་ར་ཙོགས་ཤིག་ཡིན་ཆ་འདུག་པ། འོ་ན་འོ་ན། ཀ་ས། འོ་ན་ལྡེ་མོ་རག། འོ་དེ་ཡིན་ཆ་འདུག་ཀ་ས། རག་རག་རག་ཀ་ས། ཀ་ས། དེ་ནས་ཡང་ཚིག་བསོད་ནམས་ལེ་ཡ། ཀ་ས། ཨ་ཟུག་རག་པ། མི་ཟེར་ཙོགས་ལ་དག་སི་རྒྱ་རི་ཟེར་ན་ཡི་ཏི་ཡོངས་པ་ཡ་ལེ། ཀ་ས་ཀ་ས། མི་སྐྱིད་མ་ཐག། མི་སྐྱིད་མ་ཐག། ར་ཚིལ་མ་ཐག། ཏན་ཏན་ལེ་མ་ན། ཧ་ལ། ཏན་ཏན་ཀ་ས། མི་གུན་ལ་སྐྱིད་པོ་མ་ན་ཐག་མེད་ཙོགས་པ། ཐག་མེད་ཙོགས་ཏན་ཏན་ལ། སྐྱིད་པོ་ཡོད་ཡོད་རེད་ན་ཀ་ས། ཡང་ཁོའི་སྡུག་བསྔལ་ལེ་ཁོའི་ཅིག་ཅོ་ཙོགས་ཡ་མ་ན་མ་ན་མ་ན། ཀ་ས། ཨའུ་ཆ་མེད་ཀ་ས། སོང་པ་སང་འོ་ཏེ་མི་ཟེར་མཁན་པོ་ལ་སྐྱིད་ཐག་ཆེ་མ་ཟེར་འདུག་ཡ་ལེ། ཀ་ས། ཅི་ཅོས་ཏེ་ཁོ་རང་སྡུག་བསྔལ་པོ་ཀ་ས། ཉོ་ཙོགས་པ་མ་ནེ། ཀ་ས། ཅི་ནང་ད་སྐྱིད་པོ་བཏང་ཆ་སི་ལ་ཞིག་ཅི་ཞིག་སྐོ་ཨ་ནང་ཀ་ས། སྐྱིད་པོ་ཡོང་བཅུག་ཨ་ན་ཏེ་བོ་ཀ་ས། ཏེ་བོ་མ་ཅོ་ཨ་ཡང་མེན་མཁན་སྡུག་བསྔལ་མྱོང་ཆེ་ཤེས་ནི་ལ་ཞིག་ཅོན་ཆད་ཀྱག་པ། ཀ་ས། ཏེ་བོ་ལ་མི་སྐྱིད་མ་ཐག་ར་ཚིལ་མ་ཐག། ཅི་ན་ར་མ་གུན་ལ་ཚིལ་མང་པོ་ཆ་ན་ཤི་ཅན་ཟེར་འདུག་ཨ་ལེ། ཀ་ས། མ་ནེ་པ་ཀ་ས། ཏེ་ནི་ཅི་སོང་ཏེ་ནོག་ར་མ་ཤི་ཏོག་ཟེར་ན་ར་ཚིལ་མ་ཐག་ཚིལ་མང་པོ་འདུག་པ་ཟེར་ཚིལ་མང་པོ་འདུག་པ། ཀ་ས། འོ་ཤར་ལོ་ཡོང་འདུག་ཀ་ས། ཀ་ས། ཀ་ས། ཏེ་ནེ་ཡང་ཨིན་ན་ཅི་ཅིག་འདུག་ཡ་ལེ། འོ་ལེ། ཡུ་རི་རོང་པོ་ཅང་མ་སྤུབ་ནང་འགྲོགས་པ་ཨ་མའི་ཁུ་ཏུ་སྤུབ་བང་ལོ། ཀ་ས། ཏེ་བོ་ད་མ་ནེ་ཁ་སྟངས་བཤད་མཁན་ལ་ཨིན་དག་པ་ཡ། ཁ་སྟངས་བཤད་པའི་རོགས་པ། ཨིན་དག་ཨིན་དག། ཏེ་ལ་སོ་ཁྱེད་རང་མིན་ཇུ་ཅས་པོ་ཅང་མ་ཅོ་ནང་འགྲོགས་པ། རང་ཡ་ཨ་ཅོ་སང་ཟེར་ཆེ་མ་ན་ང་ཏང་འོ་ན། འོ་ན། འོ་ན། ཡུ་རི་རོང་པོ་ཅང་མ་སྤུབ་ནང་འགྲོགས་པ་ཨ་མའི་ཁུ་ཏུ་སྤུབ་བང་ལོ། རྒྱ་ཅན་མ་བཤད་ཟེར་ཏེ་ནོག་པ། མ་བཤད་ཀ་ས། རྒྱ་ཅན་མ་བཤད་ཟེར་ཏེ་ནོག་པ་ན། ཀ་ས་ཀ་ས། ཕོ་སོ་མ་ཏུམ། ཕོ་སོ་མ་ཏུམ། རྒྱ་ཅན་མ་བཤད། ཀ་ས། འོ་ཏེ་ཟེར་ཏེ་ནོག་པ། ཀ་ས། ཡུ་རི་རོང་པོ་ཧ་ལ་ཨ་མ། འོ་ན། ང་ཡུ་རི་རོང་ང་ད་ཐོག་བཀབ་སྟངས་རང་འགྲོ་ཟེར་ཙོགས་པ། འོ་ན་འོ་ན། ཁ་མོ་སོང་ཡུ་རི་རོང་ང་ཐོག་བཀབ་ན་འགྲོ་ཀ་ས། ད་ཏེ་ན་ཙོགས་ལ་ཡང་ཅི་ཡོང་དུག་དུག་ག་ལེ། ཀ་ས། ཏེ་ན་ནང་ཡང་བཟོས་པ་ཙོགས་ཤིག་ཚོར་ཚང་ར་པ། ཀ་ས། བཟང་གོས་ནང་སྟོན་ནས་རྐང་པ་སྐྱོང་། རྐང་པ་སྐྱོང་། སྐྱོ་སྐྱོ་སྐྱོ། ཧ་ལ་ལེ། ཀ་ས། ཙམ་ཞིག་རང་ང་ཅོ་ཉན་ཅེས་ཡོད། ཙམ་ཞིག་རང་ང་སྐྱོག་ཤེས་ཡོད། ཏེ་ན་ནང་སྟོན་ཏེ་ལས་པོ་ཅོས་མོལ་ཏེ་ཅོས་པ་ད་ཏེ་ཅི་ཡིན་དུག་ག་དང་དེ་རིང་ང་མ་ནེ་ཡང་ཏེ་བུ་ལོན་ཏེ་ཟུག་མང་པོ་ནན་མཁན་ཡོང་ཏེ་དུག་པ། ཀ་ས། མུན་ལ་བུ་ལོན་མ་ནེ་ཡང་བན་ཅིག་ག་ཆ་ཏེ་དུག་སེ་འོ་ན་ན། ཕུང་མཁན་ཅིག་ཡོང་མི་ནུག་ཀ་ས་ཀ་ས། ཏེ་ཕི་ཡ་བཟང་གོས་ནང་སྟོན་ནས་རྐང་པ་སྐྱོང་། ཏེ་ནེ་ཅི་ནང་མེན་ནང་ཚེ་ད་ནང་ཅུག་ལེ། ཏེ་ནེ་དེ་རིང་ང་ཏང་ངི་སྐྱེ་ཀ་ཏེ་ནེ་ཨི་ཁར་པེ་ཏང་སྤེ་སྒྲིག་རིམ་པོ་ཏེ་ནེ་གཟིགས་ར་ཕུས། ཏེ་ནེ་སྤེ་ར་མང་པོ་གྲོད་མེད་ཆུ་མང་པོ་རག་མེད་ཟེར་ར་ཙོགས་ལ། ཏེ་ནེ་མང་པེག་དེ་རིང་མི་ཞུ། ཏེ་ནེ་ངེ་ཞ་གྲོད་ཅན་ཅིག་མི་ཚོར། ཨིན་ནང་ཏེ་ནེ་ང་ཞ་ཉིས་ཀའི་ཕྱོགས་ན་དུར་དར་ཤ་ནི་ཏེ་ནེ་སྒྲིག་རིམ་གཟིགས་མཁན་ཚང་མ་ལ་དེ་རིང་ངི་ཕྱོགས་ན་ཇུ་ལེ། ཇུ་ལེ། ཇུ་ལེ། National Health Mission UT Ladakh སི་མི་མང་སི་ཕིའ་ཕྱིར་སྒོ་སི་སྟབས་བདེ་གང་མ་ཆ་ཏག་བས་ཡོད་ཨིན། འདི་ཕྱིར་ཡང་ National Ambulance Service སི་ནང་ལྗོངས་ Emergency Helpline Number 108 འགོ་འཛུགས་བས་ཡོད་ཨིན། ད་ཙོགས་སི་དགའ་སྟོན་ཅིག་གི་བག་སི་ཀ་ཚོན་ཕོག་སོང་ཁན་ལ་སྙིང་སྡུག་ཆ་ཙོགས་ཨ་ལེ་ཆ་ཆ་ཙོགས་སག་ཏེ་བོ་ཁར་ཙོགས་སོང་ཆ་ན་དོ་མེན་ན་ཁོག་པ་ཉེ་རིམ་བུ་མོ་ལ་དགོས་ཤ་ཆ་ན་ 108 ཌའིལ་བས་སེ་ཨེ་མར་ཇེན་སི་སར་བིས་སི་ཕར་ཁྱེར་ལེན་མ་ཟད། ནམ་སང་མགྱོགས་པ་མེ་ཌི་ཀལ་རོགས་སུ་དགོས་ཤ་ཡོད་དེ་ཅི་བོ་གང་བོ་ཟེར་བའི་ཆ་ན་དེ་བག་སི་ཀ་ NHM སི་གྲུབ་སི་ཨེམ་བུ་ལེན་སི་རོགས་ལེན་མི་ཕིའ་ཌའིལ་བ་ཟ་ 108། ནི་མགྱོགས་པ་བ་སེ་ནད་པ་ཧས་པ་ཏལ་ལ་ལེབ་ཆ་ཆུག་ཡང་ཁོ་ཕན་ཁེ་ཐོབ་ཆ་ཆུག། ཅི་ཟེར་ན་དུས་པོ་ལས་ཀྱི་རིན་ཆེན་ཡོད། ཡང་ང་ཏང་དུས་སི་མགས་པོ་ལྟས་པ་ཡོད། NHM ཡོད་ང་ཏི་རོགས་སི་ཕིའ་ཌའིལ་བ་ཟ་ 108 ཀ། ཌའིལ་ 108 མོ་བཱའིལ་ཨེབ་དག་སན་ཁོ་རང་ཌའུན་ལོཌ་བ་སེ་ཕན་ཁེ་ལེན་མ་ཟད། National Health Mission UT Ladakh སི་ཕྱོགས་ན་མི་མང་སི་ཕན་ཐོགས་སོང་། སེནཊ་པི་ཊར་ཧའི་སྐུལ་ཆུ་ཤོད་ཡོག་མ་ལ་དྭགས་དབུས་གཞུང་མངའ་སྡེ་ནང་ང་ ICSE དང་མཉམ་པོ་ཨེ་ཕི་ལི་ཡེ་ཊེཌ་ཆ་མཁན་སློབ་གྲྭ་དང་པོ་ཨིན་ནོག། ཨི་བི་ཀོཌ་ནམ་བར་ JK003 ཨིན་ནོག། ཡང་སེནཊ་པི་ཊར་སློབ་གྲྭའི་ནང་ང་འཛིན་གྲྭ་ནར་སི་རི་ནེ་འཛིན་གྲྭ་བདུན་པ་ཚུགས་པ་ཨེཌ་མི་ཤན་སལ་ཨིན་ཅིག་དང་ཨིན་ནོག། སིཊ་ཉུང་ཅིག་མ་གཏོགས་མེད་པ་ཨིན་ནོག། ཨེཌ་མི་ཤན་ནི་ཕིའ་ཨིན་ན་སློབ་གྲྭ་སྐྱོད་དགོས་ཞུ་དུག། སྒོ་ལྕགས་ཆོས་སྡེ་ཚོགས་པའི་ཁྱབ་བསྒྲགས། ཕྱི་ཟླ་མར་ཆི་ཚེས་ 6 ནེ་ཕར་ལ་སྒོ་ལྕགས་ཡ་འགོ་འཛུགས་སྐྱོད་ཅེས་ཨིན་ནོག། སྒོ་ལྕགས་ཕུལ་འདོད་ཡོད་མཁན་དད་ལྡན་མི་མང་གུན་མར་ཆི་ཚེས་ 6 སྔ་ཏོག་གི་ཆུ་ཚོད་ 8 དེ་ཀ་ཕྱག་འཚལ་སྒང་ང་སྐྱོད་དགོས་ཞུ་དུག། ཡང་སྒོ་ལྕགས་ཡ་རིང་ལ་འདོན་ཐང་དང་གསོལ་ཚིགས་སི་གྲ་སྒྲིག་ལེ་ཕུ་དོ་ཚོགས་པའི་ཕྱོགས་ནེ་མཛད་ཅེས་ཨིན་ནོག། དཔལ་འབྲུག་པ་འཁྲུངས་སྐར་ཚོགས་ཆུང་གི་གྲ་སྒྲིག་གི་ཀ་བོད་ཟླ་དང་པོའི་ཚེས་པ་ 10 ཡང་ན་ཕྱི་ཟླ་མར་ཆི་ཚེས་ 1 གི་ཞག་ག་ཤེ་ནཱ་རོ་ཕོ་བྲང་ངི་ནང་ང་དོན་བརྒྱུད་བསྟན་པའི་མངའ་བདག་སྐྱབས་མགོན་འབྲུག་པ་རིན་པོ་ཆེ་མཆོག་དང་སྐྱབས་རྗེ་འབྲུག་པ་ཐུགས་སྲས་རིན་པོ་ཆེ་རྣམ་གཉིས་ཀྱིས་སྐུའི་འཁྲུངས་སྐར་དུས་ཆེན་མ་གཟབ་རྒྱས་མཉམ་པོ་རྩི་ཡ་མཛད་ཅེས་ཨིན་ནོག། ཡང་ཉིན་གུང་གི་འདོན་ཐང་ངི་སྟེང་ནེ་སྐྱབས་རྗེ་འབྲུག་པ་ཐུགས་སྲས་རིན་པོ་ཆེ་མཆོག་གི་དད་ལྡན་མི་མང་ཀུན་ལ་མཇལ་ཁ་སལ་ལ་མཛད་ཅེས་ཨིན་ནོག། དེའི་ཕིའ་ལ་དྭགས་ཤམ་སྟོད་བར་གསུམ་མི་མི་མང་མང་ངི་སང་མང་ང་ཐུགས་བཞེས་ལ་ཞུ་བ་ཕུལ་དུག། ཡང་མི་མང་ཀུན་འདོན་སྐྱོགས་དང་གསང་ཐལ་བསྣམས་ཏེ་སྐྱོད་དགོས་ཞུ་དུག། ལ་དྭགས་ནང་པའི་ཚོགས་འདུ་དང་ལ་དྭགས་ཡོངས་སི་དགོན་པ་ཚོགས་སྡེའི་ཁྱབ་བསྒྲགས་ནང་བཞིན་ཕྱི་ཟླ་ཕེབ་ར་རི་ཚེས་ 28 དེ་ཞག་ག་དཔལ་ས་སྐྱ་སྐྱབས་མགོན་གོང་མ་ཁྲི་འཛིན་ 43 པ་ཛྙཱ་ན་བཛྲ་རིན་པོ་ཆེ་མཆོག་ལྡི་ལི་ནེ་ལ་དྭགས་ལ་གནམ་གྲུ་བརྒྱུད་དེ་སྔ་ཏོག་གི་ཆུ་ཚོད་ 8 དེ་ཀ་ཆིབས་བསྒྱུར་སྐྱང་ང་མཛད་ཅེས་ཨིན་ནོག། དད་ལྡན་མི་མང་ཀུན་གནམ་གྲུ་ཐང་ནེ་ལེ་ཇོ་གཙུག་ལག་ཁང་ཡང་ལེ་ཇོ་གཙུག་ལག་ཁང་ནེ་མ་ཧྲོ་དགོན་པའི་བར་རེ་རྒྱ་ལམ་མི་གཡས་གཡོན་ལ་མཇལ་ཁ་ཞུ་ཅེས་དང་ཕེབས་བསུ་ཞུ་ཅེས་ལ་ཞུ་བ་ཕུལ་དུག། ཟུག་མོ་ག་ཟུག་ཞིག་ཡོང་ང་ནང་ཟུག་ཟེར་ཡོང་ང་ནོག། ནམ་བསྟན་འཛིན་ལ་ཀེན་སར་ཨར་གྱུས་ཆ་ཅེས་ཁོ་མོས་ང་ཏང་ངི་གཟུགས་པོའི་ཀ་འབར་འབུར་དང་རྩ་དང་ནང་ལོགས་ཀུན་ལ་འགྱུར་བྱ་རྨ་ཁ་ཀུན་མི་སོབ་ཅེས་ཆབ་གསང་དུས་ནང་བཞིན་མི་ཡོང་ཅེས་ཀབ་ཟི་ཆ་ཅེས་ཀུན་ཀེན་སར་རི་རྟགས་ཨིན་སྲིད་ཅེས་ཨིན་ནོག། ཨི་ཏུ་ཅོ་ཛད་ཁ་དང་ཏུ་ཏི་ན་ཆ་ཁན་ནི་ཀེན་སར་བོ་བི་ཌི་གུཊ་ཁ་པཱན་སིག་རེཊ་ཀུན་ལེན་ཅེས་ནེ་ཆ་ནོག། ནུ་མའི་ཀེན་སར་ཐུབ་གྱུས་ཛད་ཅེས་ལ་བུ་མོ་ཀུན་ནི་རང་རང་ངི་བྲང་ཀུན་ནི་ཀ་འབར་འབུར་བིངས་ཏེ་ཡོད་ན་ཏེ་ན་མན་ལ་ཌོག་ཊར་ནང་ཐུག་ག་ཛད། ནམ་བུ་མོ་ཀུན་ནི་ཟླ་མཚན་དུག་སྟེ་སྟིང་ནེ་གྲངས་གཞི་ཙོགས་ཡོང་ང་ན་ཡ་ཟླ་མཚན་ཀུན་བར་ཆད་ནང་ཉམ་པོ་ཡོང་ང་ན་བུ་སྣོད་དེ་ནང་ང་ཀེན་སར་ཡོད་ཅེས་སི་རྟགས་སང་ཨིན་ནོག། ཀེན་སར་སྲོག་ལེན་ཁན་ཞིག་ཨིན་ནོག། ཨིན་ནའང་དུས་སི་ཀ་གྱུས་ཆ་ན་སྨན་བཅོས་དེ་ཐབས་སང་ཡོད་དེ་ནོག། ཀེན་སར་རི་སྨན་བཅོས་པོ་ལ་མོ་ཞིག་ཨིན་ནོག། གལ་ཏེ་ཨི་བོ་གོ་ཟུག་གི་ཀ་ཐུབ་གྱུས་ཆ་ན་ཉེ་རང་ངི་ཁམས་བདེ་ང་ཞེ་མི་གྱུལ། འདི་ཁྱབ་བསྒྲགས་པོ་སྤེལ་ཡིན་མི་མང་སི་ཕན་ཐོགས་ཡང་ National Health Mission, Union Territory of Ladakh སི་ཕྱོགས་ནེ།